ສູດຂອງເພິ່ນເດ້ ຫາກິນເດ້. ຮຽບຮ້ອຍ. ໂອ້ ປາສອງໂຕເລີຍ. ໄປຕໍ່ບັດນີ້ທຸກຄົນເອີຍ. ຮຽບຮ້ອຍ ມາອີກແລ້ວ ສອງໂຕ. ໂອ້ ມາ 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 ເອົາ ເອົາ ປາ ເອົາ ສີ່ໂຕແລ້ວ ນີ້ ໂອ້ ຫ້າໂຕເລີຍເດີ ຫົກໂຕເລີຍເດີ. ສະບາຍດີທຸກຄົນ ສະບາຍດີ ບັນຍາກາດຍາມແລງໆ ທຸກຄົນເອີຍ. ມື້ນີ້ບ່າວຄຳຕາກະຊິພາ FC ໄດ້ຮັບຊົມ ຫາກິນແບບໂບລານຄືເກົ່າກັບສາວສຸກເດ້. ສາວສຸກກະຫາກິນແບບນີ້ ບ່າວຄຳຕາໄປຕອນແລກໆ ກະຄືໝານຢູ່ທຸກຄົນ. ມື້ນີ້ກະຊິໝານຫຼືບໍ່ ເພາະວ່າຫາຢູ່ຫາກິນກະລະສຸດຍອດຫຼາຍທຸກຄົນ ເກັ່ງຫຼາຍເດ້ນ້ອງສຸກພີ່ນ້ອງ. ມື້ນີ້ກະຊິໝານຫຼືບໍ່ ດຽວບ່າວຄຳຕາກະຊິໄປນຳສາວສຸກກ່ອນທຸກຄົນ. ຈັ່ງໃດກະໄປນຳກັນເລີຍພີ່ນ້ອງ ໄປ. ອັນນີ້ເປັນຮອດຈຸດນຳທີ່ເຮົາຫາຢູ່ຫາກິນມື້ນີ້ທຸກຄົນ ກັບສາວສຸກເດ້. ເຫັນບໍ່? ມື້ນີ້ສາວສຸກກະຊິອ້ອຍປາໃສ່ຫ້ຳກັບດິນຊາຍທຸກຄົນ ມາອ້ອຍປາເດ້. ເຮົາກະຊິໝານຫຼືບໍ່ ເບິ່ງ. ອັນນີ້ຈະເປັນແກ້ງຂອງຊາວໝູ່ບ້ານ ຫາຢູ່ຫາກິນເດ້ທຸກຄົນ. ສ່ວນນ້ອງເພິ່ນໄປກ່ອນພີ່ນ້ອງເອີຍ. ມື້ນີ້ກະຊິໝານຫຼືບໍ່? ບັນຍາກາດໜ້າໜາວທຸກຄົນ ປາອອກຫຼືບໍ່? ເພາະວ່າຕອນບ່າວຄຳຕາໄປຫາຕອນແລກໆ ກະຄືມັນຈະເປັນອາກາດຮ້ອນຫຼາຍ ມີປາຢູ່ພີ່ນ້ອງ ແຕ່ເຮົາໄລ່ບໍ່ທັນ ໄລ່ຈັບບໍ່ທັນເດ້. ມື້ນີ້ນ້ອງກະຊິພາບ່າວຄຳຕາຫາກິນຄືເກົ່າ. ເຫັນຊາວບ້ານເຂົາເຈົ້າກະຫາຢູ່ຫາກິນຫຼາຍໆເລີຍພີ່ນ້ອງ. ໂອ້ຍ ສຸດຍອດຫຼາຍເລີຍແກ້ງຈຸດນີ້ທຸກຄົນ. ເປັນຕາມ່ວນຫຼາຍເດ້ພີ່ນ້ອງ. ເອົາ ຕອນນີ້ເຮົາກະຮອດຈຸດທີ່ເຮົາຢາກເດີນທາງແລ້ວທຸກຄົນ. ນີ້ສາວສຸກຄືເກົ່າ. ສະບາຍດີສາວສຸກ. ໂດຍ ສະບາຍດີ. ເປັນຈັ່ງໃດມື້ນີ້ ຫາກິນຄືເກົ່າບໍ່? ແມ່ນ. ອໍ ຊິໝານຫຼືບໍ່ມື້ນີ້ເນາະ? ແມ່ນ. ຈະເອົາຫຍັງຢູ່ນີ້ນະ? ຮະ? ເອົາສະບູຕົກ. ສະບູຕົກ. ໂອ້ໂຫ ເຮົາຊິໄປທາງໃດມື້ນີ້? ໄປທາງນັ້ນ. ທາງນັ້ນຄືເກົ່າເນາະ? ແມ່ນ. ປາເບິ່ງພີ່ນ້ອງຊາວບ້ານຫາກິນບໍ່? ເຂົາເຈົ້າກຳລັງຂີ່ເຮືອ. ມື້ນີ້ຊິໝານຫຼືບໍ່? ໄປຫາກິນກັບນ້ອງສາວສຸກຄືເກົ່າເດີທຸກຄົນ. ສາວສວຍໝູ່ບ້ານນີ້ພີ່ນ້ອງ ຫາກິນເກັ່ງເນາະເຈົ້າເນາະ. ມື້ນີ້ເຈົ້າໃສ່ຫຍັງແດ່ເຫຍື່ອເຈົ້າ ຊຸດມື້ນີ້? ໃສ່ແຕ່ຫ້ຳ. ໃສ່ຫ້ຳຄືເກົ່າ. ແມ່ນ. ໂອ້ ເອົາ ມື້ນີ້ຊິໝານຫຼືບໍ່ເນາະ? ໄປນຳກັນເລີຍທຸກຄົນ. ເວລາເພິ່ນຊິຈັບປານີ້ ເພິ່ນຕ້ອງແກ້ເສັ້ນກ່ອນເດ້ ເພິ່ນວ່າເດ້. ຄັນບໍ່ໄດ້ແກ້ເສັ້ນເປັນຫຍັງ? ໄລ່ປາບໍ່ທັນບໍ່? ແມ່ນ. ໂອ້ ອັນນີ້ຄືນັກລ່າສັດນ້ຳເດີທຸກຄົນ. ໄລ່ລ່າສັດນ້ຳ. ມື້ນີ້ສາວສຸກກະຊິພາບ່າວຄຳຕາໄລ່ລ່າປາຄືເກົ່າພີ່ນ້ອງ. ອັນນີ້ເປັນແກ້ງໝູ່ບ້ານເຈົ້າຫາກິນເນາະ? ແມ່ນ. ໂອ້ ເປັນຕາມ່ວນຫຼາຍພີ່ນ້ອງ. ເອົ້າ ຢູ່ໃສເຫຍື່ອເຮົາ ຢູ່ໃສ? ມີຫຼາຍບໍ່ເຫຍື່ອບໍ່? ນີ້ ເບິ່ງທຸກຄົນ. ອັນນີ້ເປັນເຫຍື່ອຂອງສາວສຸກເດ້. ຫ້ຳເດັດໆ ພີ່ນ້ອງ ເຫຍື່ອເດັດໆ. ຖ້າຜູ້ໃດຢາກຫາກິນກັບສາວສຸກມາໄດ້ເດີທຸກຄົນ. ອັນນີ້ນ້ອງໆເພິ່ນກະພາບ່າວຄຳຕາຫາກິນເບິ່ງພີ່ນ້ອງ. ເຮົາກະຊິອ້ອຍປາຈຸດນີ້ເດ້ ເຫັນບໍ່? ຊາວບ້ານຫາກະມາຫາກິນຄືເກົ່າ ເຫັນບໍ່ພີ່ນ້ອງ? ໂອ້ ຊາວບ້ານກະຫາກິນຄືກັນນະທຸກຄົນ ເຫັນບໍ່? ຫາກິນແບບຄືສາວສຸກລະພີ່ນ້ອງ. ມື້ນີ້ເຮົາກະຊິໄປພຸ້ນລະ ຊິລົງເໜືອກ່ອນທຸກຄົນ. ຫຼັງຈາກນັ້ນເຮົາກະຊິຂຶ້ນໄຕ່. ເອົາເຮືອໂຕໃດໄປເນາະ? ອໍ ເອົາເຮືອໃຫຍ່ເນາະ. ອໍ ຍັງວ່າຖ້າເຮືອໃຫຍ່ກ່ອນ. ເຂດຊົນນະບົດນີ້ແບບນີ້ເດ້ພີ່ນ້ອງເອີຍ ຫາຢູ່ຫາກິນ. ໝູ່ບ້ານນີ້ຢູ່ກັບຕາມແຄມເຊລະນອງ ກໍເລີຍເຂົາເຈົ້າກໍຫາຢູ່ຫາກິນຕາມປ່າຕາມດອງ ຕາມຫ້ວຍຕາມຮ່ອງພີ່ນ້ອງ. ປາໄປບໍ່ໄດ້ເລີຍເນາະ. ລຸຍ ລຸຍ ລຸຍ. ມັນຈະເປັນແກ້ງພາຍຍາກອີ່ຫຼີເດີທຸກຄົນເດີ. ນີ້ເຫັນບໍ່? ກັບໄປກັບມາ ກັບໄປກັບມາ. ເອົາ ກະຊິເອົາເຮືອເຂົາເຈົ້າກ່ອນ ຊິເອົາໄປມື້ນີ້ທຸກຄົນ. ຈຸດທີ່ໄທບໍ່? ທີ່ໄທ ຈຸດຕະແກງ. ເອົາ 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 ບໍ່ໄດ້ສະນ້ຳກ່ອນບໍ່ ສາວສຸກ? ເອົາຄຸສະກ່ອນເດີ ນ້ຳຫຼາຍບໍ່ໄດ້ເດ້. ຄັກເນາະ ແມ່ເຖົ້າ ໄມ້ພາຍເຈົ້າເນາະ. ງາມຫຼາຍໄມ້ພາຍເຈົ້ານີ້ ເກັ່ງ ເກັ່ງ ຈະພາຍເຮືອ. ອັນນີ້ເຂົາເຈົ້າມາ ແມ່ເຖົ້ານັ້ນເກັ່ງ. ໂອ້ ບໍ່ ແມ່ເຖົ້າບໍ່ເກັ່ງ. ເອີ ແມ່ນ ແມ່ນ. ເອົາ ເພິ່ນວ່າຫາກະມາແຕ່ໄປຫາງົວພີ່ນ້ອງ. ຊ່ວງນີ້ເຂົາເຈົ້າມາປ່ອຍງົວເດ້ ປ່ອຍງົວປ່ອຍຄວາຍ ກໍເລີຍເຂົາເຈົ້າກໍມາຫາ. ຍາມແລງໆ ເຂົາເຈົ້າກໍຊິກັບບ້ານເນາະທຸກຄົນ. ຊຸດສາວສຸກຫາປາ ໂອ້ຍ ຊິໝານຫຼືບໍ່ມື້ນີ້ເດີພີ່ນ້ອງ. ເດີນທາງຄືເກົ່າເດີທຸກຄົນ. ມື້ນີ້ຊິໝານຫຼືບໍ່? ສາວສຸກນີ້ພາຍເຮືອເກັ່ງເດ້ ສຸດຍອດຫຼາຍເລີຍເພິ່ນພາຍເຮືອ. ເວລາເພິ່ນເອົາປານີ້ເພິ່ນຕ້ອງແກ້ສິ້ນພີ່ນ້ອງ ນຸ່ງຊົງຢ່າງດຽວໄດ໋ເພິ່ນວ່າ. ປາ ເບິ່ງນ້ຳທຸກຄົນ ຍອດເລີຍ. ນ້ຳມັນໄຫຼແຮງພີ່ນ້ອງ ເພາະວ່າມັນເປັນແກ່ງເດ້ທຸກຄົນ. ນີ້ລະພີ່ນ້ອງ ວິຖີຊີວິດເຂດຊົນນະບົດຊາວລາວ. ເພາະວ່າປ້າມຕາກະເຫັນສາວສຸກຫາກິນຕອນນັ້ນກະຄັ້ງແລກໆ. ມື້ນີ້ກະພານ້ອງໄປຫາກິນ ນ້ອງຊວນປ້າມຕາຫາກິນຄັ້ງທີສອງເນາະທຸກຄົນ. ອັນນີ້ມື້ນີ້ອາກາດໜາວໆ ກະຊິໝານຫຼືບໍ່? ຄັນອາກາດຮ້ອນ ຫຼືວ່າແດດອອກນີ້ ໜ້າຈະມີປາຫຼາຍໄດ້ອອກເດ້ທຸກຄົນ. ເຫັນບໍ່? ທຳມະຊາດສຸດຍອດຫຼາຍເລີຍ. ໂອ້ ສຸດຍອດຫຼາຍ ທຳມະຊາດເຂດນີ້. ມາແລ້ວ ຮະໂຫຼຕິ. ກໍຮອດມາແລ້ວເດີທຸກຄົນ. ໂອ້ ຄືຈຸດໝາຍປາຍທາງທີ່ເຮົາຈອດເຮືອໄວ້. ຫຼັງຈາກນັ້ນເຮົາກໍຊິຈັດຕາມຄຳຂໍ FC ໃຫ້ເຮົາຫາກິນມື້ນີ້ພີ່ນ້ອງ. ກະຊິໝານຫຼືບໍ່? ມີ FC ຄົນໜຶ່ງບອກວ່າ ພາຫາກິນອີກເດີແບບນີ້ ມັກເບິ່ງຫຼາຍ ກໍເລີຍເຮົາກໍຈັດໃຫ້ອີກພີ່ນ້ອງເອີຍ. ຄັນບໍ່ໝານມື້ນີ້ກໍຄືໜາວຢ່າງດຽວເນາະເຮົາເນາະ. ຕອນນີ້ສູດເຈົ້າປະສົມຫຼືບໍ່? ປະສົມຫຍັງເນາະ? ເອົາຫຍັງ? ດິນຊາຍຄືເກົ່າ ແລ້ວກະກັບຫ້ຳ. ໂອ້ ສະແດງວ່າມື້ນີ້ກໍປ່ຽນຊຸດເນາະ ມື້ນີ້ເນາະ. ຊຸດກ່ອນ ຊຸດດຳເດ້ ກໍເລີຍໄລ່ປາບໍ່ທັນ. ອັນນີ້ຈະເປັນຊຸດແດງ ແດງຫຼາຍອີກມື້ນີ້. ຊິໝານຫຼືບໍ່ເດີທຸກຄົນ. ເອົາ ເພິ່ນປະສົມເຫຍື່ອກ່ອນ. ອີຫຍັງຈະເວົ້າ? ໃສ່ມາເລີຍບໍ່? ໂອ້ ນີ້ເພິ່ນປະສົມເຫຍື່ອເລີຍທຸກຄົນ. ເອົາ ໃສ່ມາເລີຍນະ. ເອົາ ສູດຂອງສາວສຸກເດີ. ນີ້ ເພິ່ນເອົາດິນຊາຍປະສົມໃສ່ກັບຫ້ຳທຸກຄົນ. ແບບນີ້ເລີຍບໍ່? ໂອ້ ເອົ້າ ປາຄືກິນໄດ້ດິນຊາຍ? ຮະ ມາໃຫ້ເຫຍື່ອໄປບໍ່? ມາໃຫ້ເຫຍື່ອໄລ່ຕາມນ້ຳເນາະ. ແມ່ນ. ໂອ້ ນີ້ສູດຂອງເພິ່ນ ເບິ່ງພີ່ນ້ອງ ມັນແປກເດ້ທຸກຄົນ ສູດສາວສຸກຫາກິນ ເຫັນບໍ່? ກິນແບບໂບລານເລີຍເດ້. ປາ ຢາກກິນໝາກແຕງເດ້. ໝາກແຕງສອງໜ່ວຍໃຫຍ່ອີ່ຫຼີ. ໜ້າຈະແຊບເນາະ. ເຈົ້າບໍ່ໄດ້ຂາຍໝາກແຕງບໍ່? ບໍ່. ເປັນຫຍັງຄືບໍ່ຂາຍ? ໝາກແຕງຊ່ວງນີ້ໃກ້ຊິຮອດໜ້າໜາວເດ້ ເຂົາເຈົ້າປູກຫຼາຍເດ້. ກຳລັງແຊບກິນ. ເອົາ ແລ້ວລະບໍ່? ແລ້ວ. ໄປເບິ່ງນ້ອງອ້ອຍປາກ່ອນທຸກຄົນ ໄປນຳກັນພີ່ນ້ອງ. ສູດສາວລາວຫາກິນແບບໂບລານ ຫາກິນແບບດັ້ງເດີມ ດັ້ງເດີມເລີຍ. ອັນນີ້ກໍຄືເປັນຄັ້ງທີສອງນະ ເຮົາມາເດີທຸກຄົນ. ເບິ່ງນ້ອງອ້ອຍປາກ່ອນ ຫຼັງຈາກນັ້ນນ້ອງກະຊິພາບອມຕາໄປໄລ່ຄືເກົ່າພີ່ນ້ອງ ໄລ່ຫຼາເດ້. ຕອນນີ້ນ້ອງມັນກະຊິເລືອກ ຊິເລືອກບ່ອນ ຈຸດທີ່ນ້ອງອ້ອຍປາ. ເອົ້າ ອັນນີ້ບໍ່ໄດ້ບໍ່ ນີ້ບໍ່? ໂອ້ ແປກເລີຍທຸກຄົນເອີຍ ເຫັນນ້ອງຫາຢູ່ຫາກິນແບບນີ້ ມັນແປກຫຼາຍເລີຍເດ້. ຕ້ອງຫາຈຸດໃຫ້ມັນງາມກ່ອນບໍ່ ຫຼືວ່າຈັ່ງໃດ? ໂອ້ ເອົາ ເອົາ ເບິ່ງສູດເພິ່ນກ່ອນເດ້. ຖ້າເພິ່ນວ່າອ້ອຍໄດ້ຈຸດນີ້ ວາງໄດ້ຈຸດນີ້ ກໍຄືເພິ່ນວາງເລີຍເດ້ທຸກຄົນ. ໂອ້ ຕ້ອງເອົາກ້ອນຫີນເນາະ. ພຸ້ນ ເອົາກ້ອນຫີນໃຫຍ່ໆພຸ້ນ. ເອົາ ເອົາ ເຫັນບໍ່ ມັນແປກເດ້ທຸກຄົນ. ຫາກິນແບບໂບລານ ຊາວລາວໝູ່ບ້ານນີ້ ເຫັນແຕ່ສາວສຸກຫາກິນເດີທຸກຄົນເດ້. ບອມຕາເຫັນນ້ອງຫາກິນຕອນນັ້ນກໍແປກໆ ກໍເລີຍຄິດວ່າສາວສຸກຂີ້ຕົວະເດ້. ສຸດທ້າຍນ້ອງຫາກິນອີ່ຫຼີແບບນີ້ເດ້ພີ່ນ້ອງ. ນີ້ ອັນນີ້ກໍຄືສູດຂອງເພິ່ນ ໃສ່ເຫຍື່ອ. ໂອ້ ບໍ່ໃຫ້ປາອອກທາງນັ້ນເນາະ ຕ້ອງເອົາກ້ອນຫີນມາກັນໄວ້ ກັນໄວ້. ເອົາ ເອົາ ເອົາ. ກໍບໍ່ແມ່ນທຳມະດາເດ້ ສູດຂອງເພິ່ນນະ ສຸດຍອດເດ້ທຸກຄົນ. ຫຍັງເຈົ້າແນມນະ ແບບນີ້ເລີຍບໍ່? ແບບນີ້ເລີຍ. ໂອ້ ໄປ. ໂອ້ ໂອ້ຍ ເຢັນຫຼາຍເດ້ທຸກຄົນ ເຢັນແຮງເລີຍ. ເອົາ ເພິ່ນກໍວາງອີກຈຸດນີ້ ຈຸດທີສອງ ໃນກຣັກ ຢູ່ໃນກຣັກອັນນີ້. ຈຸດທີສອງແລ້ວເດີພີ່ນ້ອງ. ໂອ້ ແປກຫຼາຍເລີຍ ໄດ້ເຫັນນ້ອງສຸກຫາກິນແບບນີ້ເດີພີ່ນ້ອງ. ມື້ນີ້ກໍຄັ້ງທີສອງໄປຫາກິນກັບນ້ອງ. ເອີຍ ແນ່ສຸກ ນີ້ເດີ ນີ້ກໍກຣັກເອີຍເລີຍ. ເບິ່ງທາດເລີຍ ມັນທະນູ. ໄດ້ ໃສ່ໂລດນະ ຈຸດນີ້ນີ້. ມີແຫຼະ ເຈາະເມື່ອກີ້ເລີຍ. ໄນ ຕັ້ງອາກາເປັນດູດຮູນີ້ ອາກາໝູດເລີຍໄນ. ຕອນນີ້ກໍປັດ ກໍປັດອາຕິເລີຍ ກໍປັດກັນໄນ. ສາວສຸກ ແລ້ວລະບໍ່ ຈະວາງເຫຍື່ອນະ? ແລ້ວ. ປະມານຈັກນາທີເຮົາຢູ່ ຈຶ່ງເຮົາໄປຕໍ່? ຊິໄປແລ້ວນີ້. ຊິໄປເລີຍບໍ່? ແມ່ນ. ໂອ້ ສະແດງວ່າພັກປະມານ 2 ນາທີ ແລ້ວກໍຊິໄປເອົາເລີຍ. ແມ່ນ. ຊິໄປລ່າເລີຍ. ເອົາ ໄປ ໄປເບິ່ງນຳກັນທຸກຄົນ. ຕອນນີ້ນ້ອງກະຊິລ່າປາກ່ອນເດ້. ນັກຄຸລະ ນັກອີໄທ. ເວລາແມ່ຈຸຄຸກະແມ່ເກລະ ຈຸຄຸອີຕະວິຣ. ເອົາ ຕອນນີ້ເຮົາກະຊິກຽມກ່ອນເດ້. ຕອນນີ້ເຮົາຊິກຽມກ່ອນ ຊິໄປກ່ອນນະທຸກຄົນ. ມື້ນີ້ກໍຊິເປັນແລງສາວສຸກຄືເກົ່າເດ້ ເຫັນບໍ່? ວ້າ ໄປຕ້ອງກົ້ມແບບນີ້ເດ້ພີ່ນ້ອງ. ປາເບິ່ງທຸກຄົນ ລ່າປານີ້. ໂກ ບໍ່ເຫັນບໍ່? ໂອ້ຍ ບໍ່ເຫັນຮອດປາທຸກຄົນເດ້. ເຈົ້າກໍເຫັນແລ້ວກໍວ່າປາເຂົ້າ ເປັນປາເຂົ້າຈຶ່ງເອົາໄດ້. ອັນນີ້ປາບໍ່ເຫັນຈັກໂຕກໍແລ່ນອີກ. ໄປ ໄປ ໄປຫາບ່ອນໃໝ່ເດີພີ່ນ້ອງ. ໄປຕ້ອງກົ້ມນະທຸກຄົນ. ຄັນເຮົາບໍ່ໄດ້ກົ້ມນີ້ບໍ່ໄດ້ເດ້ພີ່ນ້ອງ ຕ້ອງກົ້ມແບບນີ້ເດ້ ໄປເອົາປາເດ້. ໂອ້ ສຸດຍອດເລີຍທຸກຄົນເອີຍ ລຳບາກຫຼາຍ. ບໍ່ເຫັນ ຫຼາຍຕົວນີ້ບໍ່ເຫັນເລີຍ. ປາອອກມາແລ້ວພີ່ນ້ອງເອີຍ ໄປຕໍ່ ໄປຕໍ່. ເອົາ ເອົາ ເພິ່ນເຫັນປາແລ້ວ ເພິ່ນເຫັນປາແລ້ວ. ບໍ່ເຫັນບໍ່? ໂອ້ ຫຼາຍຈຸດແລ້ວບໍ່ໝານເດີທຸກຄົນເດີ ຍັງບໍ່ເຫັນຄືເກົ່າ. ເອົາ ໄປລ່າຕໍ່ບັດນີ້ ຊິລ່າຈຸດໃດອີກບັດນີ້? ເອົາ ອັນນີ້ກໍຄືສູດຂອງເພິ່ນເດ້ ຫາກິນເດ້. ມັນຊິແປກເດ້ທຸກຄົນເດ້. ອໍ ນ້ຳກໍເລິກໆເດ້ພີ່ນ້ອງ. ໂອ້ ເຈົ້າໃສ່ໝ້ອງເດ້ທີ່ນີ້ເດ້. ວ້າວ ເສັ້ນທາງ ໂອ້ ຍັງ ອອກເລີຍ. ເອົາ ໝາຍນີ້ກໍປາອອກເລີຍ. ເອົາ ເອົາ ເພິ່ນຊິບອກວ່າແຖວນີ້ກໍແມ່ນໝົດ ແມ່ນໝົດພີ່ນ້ອງເອີຍ. ໂອ້ ຊິໄດ້ປາກໍບໍ່ແມ່ນງ່າຍເດ້ພີ່ນ້ອງ. ໂອ້ ໂອ້ ຮຽບຮ້ອຍ ໄດ້ ເຫັນບໍ່? ຮະ? ໝານບໍ່? ເປັນຈັ່ງໃດ? ເຫັນປາບໍ່? ເອົາ ເອົາ ເພິ່ນງົມປາກ່ອນ. ເອົາ ເອົາ ໂອ້ ປາສອງໂຕເລີຍ. ໂອ້ ເກັ່ງ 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 ເກັ່ງ. ໝານ ໝານເດີທຸກຄົນ ໄດ້ປາສອງໂຕແລ້ວພີ່ນ້ອງ. ຍັງອີກບໍ່? ເອົາ ໝານເດ້ ສາວສຸກຫາກິນມື້ນີ້ທຸກຄົນ ຍາມແລງໆເດ້. ໝົດແລ້ວ ບໍ່ທັນເນາະ ໄດ້ແຕ່ສອງໂຕ. ໄປ ລຸຍຕໍ່ບັດນີ້. ໂອ້ ສູດຂອງເພິ່ນບໍ່ແມ່ນງ່າຍ ເພິ່ນກົ້ມແບບນີ້ກ່ອນເດ້ພີ່ນ້ອງ. ໂອ້ ບໍ່ທັນແລ້ວ ມັນອອກແລ້ວ ມັນອອກແລ້ວ. ນະ ປາອອກແລ້ວ ເຫັນບໍ່? ໂອ້ ບໍ່ທັນແລ້ວ ມັນອອກແລ້ວ. ໄປ ໄປລ່າຈຸດໃໝ່ອີກບັດນີ້. ໂອ້ຍ ກໍບໍ່ແມ່ນງ່າຍເດ້ພີ່ນ້ອງເອີຍ ເພື່ອຊິໄດ້ປາເນາະ ຫາຢູ່ຫາກິນແບບນີ້ເດ້. ນີ້ໆ ລະວັງໄດ້ປາຕົກເດ້. ໄປ ໄປຕໍ່ບັດນີ້ທຸກຄົນເອີຍ ຮຽບຮ້ອຍ. ໂອ້ຍ ໂອ້ ຕົກແລ້ວ ອອກແລ້ວ. ຍັງເຈົ້າຈັບປານີ້ ໂອ້ ອາກາເຈື່ອລໍ ປາອອກໂຕໃຫຍ່ໆ ພີ່ນ້ອງເອີຍ. ເອົາ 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 ຈັບດີໆ ເລີຍແມ່. ໂອ້ຍ ເອົາ ລຸ້ນລອງເບິ່ງທຸກຄົນ. ໝາຍນີ້ກໍຄືໝາຍໝານຄືກັນໄດ໋ ເພາະວ່າບອມຕາເຫັນປາເຕັ້ນໂຕໜຶ່ງມັນອອກນອກ. ອັນນີ້ກໍຄືນ້ອງກຳລັງຊິເອົາປາຄືເກົ່າ. ໝານອີກແລ້ວ ສອງໂຕ. ໂອ້ ໝານ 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 ໝານ. ເອົາ ເອົາ ໂຕໜຶ່ງອອກແລ້ວ ໂຕໜຶ່ງ. ໝານອີກແລ້ວ. ໂອ້ ໂຕໃຫຍ່ໆ ເລີຍເນາະ. ປາ ເອົາ ສີ່ໂຕແລ້ວ ນີ້ ໝານອີກແລ້ວ. ບໍ່ເຫັນເລີຍ. ຍັງ. ຍັງບໍ່? ເອົາ ເອົາ ໂອ້ ຫ້າໂຕເລີຍເດີນີ້. ຍັງອີກ? ຍັງ. ໂອ້ ເອົາ ເອົາ ເພິ່ນວ່າ ເອົ້າ ໄດ້ແລ້ວ. ຫົກໂຕເລີຍເດີທຸກຄົນ ຫົກໂຕແລ້ວ ຫົກໂຕແລ້ວ. ເອົາ ສູດຂອງສາວສຸກ ໝົດແລ້ວບໍ່? ເອົາ ໃຫຍ່ໆ ປາໃຫຍ່ ປາໃຫຍ່ ໂອ້ ປາໃຫຍ່ ຜູ້ ປາໃຫຍ່. ໂອ້ຍ ປາໃຫຍ່ບໍ່ໄດ້ ປາໃຫຍ່. ໄປ ເອົາ ລຸຍຕໍ່. ລຽບຮ້ອຍ. ເປັນຈັ່ງໃດ? ປາບໍ່? ຮະ? ປາເດີ. ປາ. ເອົາ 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 ຢູ່ໃສ ຄືບໍ່ເຫັນ? ໂອ້ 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 ເອົາ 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 ລຽບຮ້ອຍ ໄດ້ແລ້ວ. ໂອ້ ມາອີກແລ້ວທຸກຄົນ. ເອົາ ຈັບບໍ່ຖືກອີກ. ເອົາ ມັນເຈັດໂຕແລ້ວເດີພີ່ນ້ອງ. ນີ້ ໂອ້ ມານ ມານ ມານ. ໝົດແລ້ວເນາະ. ມື້ນີ້ມານເດ້ທຸກຄົນ ເບິ່ງຄືບໍ່ມານ ມານເນາະ ມານຍ້ອນເຈົ້າໃສ່ຊ່ອງຫຼາຍໆເດ້ ໃສ່ສິ້ນກະໂປງຫຼາຍພີ່ນ້ອງ. ເອົາ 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 ລຸຍຕໍ່ທຸກຄົນ ມາເບິ່ງຕໍ່ເດີ ມາລຸ້ນນຳກັນພີ່ນ້ອງ. ມື້ນີ້ກໍມານຢູ່ເດ້ທຸກຄົນເດ້. ໂອ້ ຜູ້ສາວກັບໃສ່ ບໍ່ໄດ້ພີ່ນ້ອງເອີຍ. ໄປຕາມຫຼັງກົ້ນຜູ້ສາວ ຜູ້ສາວຕອດໃສ່ ສາວສຸກຕອດໃສ່ບ່າວບຸນຕາ ຕາຍ ຕາຍ ຕາຍ. ລຽບຮ້ອຍ ໄປ ອອກເລີຍບໍ່? ປາ ຮະ? ປາບໍ່? ປາ ບໍ່ທັນເນາະ ບໍ່ທັນບໍ່? ເອົາ ລຸ້ນນຳກັນ. ຢູ່ໃສປານະ? ປານ້ອຍໆ. ໂອ້ ປານ້ອຍໆ ມານຢູ່ທຸກຄົນ. ນີ້ ເຫັນບໍ່? ມານ ມານ ນີ້ພີ່ນ້ອງເອີຍ. ບໍ່ທັນເນາະ. ບໍ່ທັນ. ໂອ້ ມານປານ້ອຍ. ປານ້ອຍ. ນີ້ປາ. ມາເລີຍ ໂຊໃຫ້ FC ເບິ່ງກ່ອນ ໂຊໃຫ້ FC ເບິ່ງກ່ອນ. ນີ້ ນີ້ ມາແລ້ວ ມາແລ້ວ ເຫັນບໍ່ທຸກຄົນ. ໂອ້ຍ ຂ້ອຍຄິດວ່າມານປາໃຫຍ່. ໂອ້ ມານເດີທຸກຄົນ. ເກັບປາກ່ອນ. ມາຄິດເລີຍ. ຄືຈະເບີໆ ເນຍ ນີ້ເບີນີ້ຕິດ ອັນຣິງເລີຍ ເຈົ້າກາ ໝົດແລ້ວເນາະ ໝົດແລ້ວທຸກຄົນເອີຍ. ໂອ້ ບໍ່ໄດ້ກິນອາຫານແລງ. ມາໄດ້ບໍ່? ມາຫັ້ນບໍ່? ເອົາສະດຸ້ງມາຕັກໄວ້ ເອົາ ມາ ມາຈັບສະດຸ້ງມາ. ເອົາ ໃຫ້ນ້ອງງົມປາກ່ອນທຸກຄົນເອີຍ. ເພິ່ນວ່າມານອີກແລ້ວ. ຢູ່ໃສປາ? ມັນຍາກ. ຄືມັນກ້ອນຫີນ. ຂ້ອຍເຫັນປາຢູ່. ມັນອອກແລ້ວບໍ່? ມານແລ້ວ. ມານແລ້ວບໍ່? ມານ. ຢູ່ໃສ? ນີ້. ໂອ້ ເມື່ອຍຫາໂຕໜຶ່ງນີ້ເນາະ. ແມ່ນ. ອ້າວ ນີ້ທຸກຄົນ 10 ໂຕແລ້ວພີ່ນ້ອງເອີຍ. ເອົາ ເຮົາກະຊິເລາະຕໍ່ພີ່ນ້ອງ. ໄປທາງໃດຕໍ່ບັດນີ້? ເອົາ ເອົາ ລືມໝາຍແລ້ວບັດນີ້. ໄດ້ ມານຢູ່ບໍ່? ປາອອກເລີຍ. ເອົາ ເອົາ ລຸຍຕໍ່ ລຸຍຕໍ່. ເອົາ ເບິ່ງນຳກັນທຸກຄົນເດີ. ອໍ ນ້ຳມັນໄຫຼແຮງເລີຍພີ່ນ້ອງ. ເປັນແລງນີ້ເມື່ອຍຫຼາຍເດ້ຄົນນີ້. ຮຽບຮ້ອຍ. ຮະ ອອກເລີຍ. ອອກເລີຍ. ມາລຸ້ນນຳກັນຕໍ່ທຸກຄົນເອີຍ. ບໍ່ເຫັນເລີຍເນາະ ໝົດເລີຍ. ໝົດເລີຍ. ໂອ້ ເອົາ ມື້ນີ້ຜົນງານເຮົາ 15 ນາທີເບິ່ງ ນີ້ 15 ນາທີເດີທຸກຄົນ. ໝານຢູ່ໃດ໋ພີ່ນ້ອງເອີຍ ໝານເນາະ. ມື້ນີ້ຫາຢູ່ຫາກິນປະມານ 15 ນາທີກໍໝານຢູ່ໃດ໋. ໄປ ຕອນນີ້ເຮົາກໍຊິກັບຈຶ່ງຮອດ 20 ນາທີກ່ອນທຸກຄົນ. ເຮົາຫາຢູ່ຫາກິນພໍໄດ້ຄຸ້ມອາຫານແລງເດ້ ເພາະວ່າມື້ນີ້ບອມຕາກະໄປເບິ່ງນ້ອງຫາກິນຄັ້ງທີສອງ. ໂອ້ຍ ສຸດຍອດເລີຍທຸກຄົນ ນ້ອງໄລ່ປານີ້ສຸດຍອດເດ້. ໂອ້ຍ ຈົນເປັນໄອ ສາວສຸກຕອດໃສພີ່ນ້ອງເອີຍ. ໄລ່ຫຼັງສາວສຸກນີ້ ສາວສຸກຕອດໃສຈົນເປັນໄອ. ເອົາ ກ່ອນເຮົາຊິເດີນທາງຕໍ່ ຕອນນີ້ນ້ອງກໍປະສົມເຫຍື່ອກ່ອນ. ເອົາດິນຊາຍ ເອົາດິນຊາຍ ແລ້ວກະປະສົມກັບຫ້ຳ ພີ່ນ້ອງ ຫ້ຳທີ່ເຮົາຕຳເຂົ້າ ເຫັນບໍ່? ນີ້ລະສູດສາວສຸກຫາກິນເດີທຸກຄົນ. ມື້ນີ້ກະປາໃຫຍ່ນີ້ເອົາບໍ່ໄດ້ເນາະ ມີແຕ່ປານ້ອຍເນາະ. ປາໃຫຍ່ສ່ຳຝ່າມືນີ້ເອົາບໍ່ໄດ້ ມີແຕ່ປາປະມານສ່ຳນິ້ວກ້ອຍບໍ່ ສ່ຳນິ້ວໂປ້ບໍ່ ເອົາໄດ້. ໂອ້ຍ ຢາກກິນປາໃຫຍ່ທຸກຄົນ ຈັບບໍ່ທັນຊ້ຳ. ໄປ ລຸຍຕໍ່ບັດນີ້ເດີທຸກຄົນ. ໄປເບິ່ງນຳກັນອີກພີ່ນ້ອງ ກະຊິໝານຫຼືບໍ່ ຍາມແລງໆ. ອັນນີ້ຄືເປັນຮອບທີສອງ ເຮົາກະຊິຂຶ້ນເໜືອພີ່ນ້ອງ. ເຫັນບໍ່? ຕາເວັນກະຊິຕົກດິນແລ້ວທຸກຄົນເດ້. ຕອນນີ້ເຮົາກະຊິເດີນທາງຕໍ່ເດ້ ຊິເລາະພຸ້ນລະພີ່ນ້ອງ ຊິເລາະທາງนู้ນອີກພີ່ນ້ອງເອີຍ. ມື້ນີ້ກະໝານຢູ່ເດ້ພີ່ນ້ອງ ຫາກິນມື້ນີ້ເດ້ ໝານເດ້ທຸກຄົນ. ໄປສອງຄົນຄືເກົ່າ ເຮົາກັບສາວສຸກ. ເອົາ ມີຄົນໂທມາ. ฮัลโหลครับ สวัสดีครับ ฮัลโหล ສະບາຍດີ. ໂອ້ ສັນຍານບໍ່ມີພີ່ນ້ອງ ມີ FC ໂທມາ ເຮົາກະຊິເລາະໄປພຸ້ນກ່ອນພີ່ນ້ອງ. ນີ້ ສາວສຸກກຳລັງພາຍເຮືອເດ້. ໂດຍ ວ່າຈັ່ງໃດເນາະອ້າຍ? ດຽວພີ່ຈະໂອນໄປໃຫ້ນ້ອງ ໂອນໄປ 1,300 ນະ ດຽວພີ່ຈະໃຫ້ນ້ອງອາສາວ 1,000 ແລ້ວກໍເອົາໄປ 300 ຄ່າລົດຄ່າພາສີນະ ເອົາໄປ 300. ຄັບ ຄັບຜົມ. ດຽວຈະໂອນໄປເລີຍ. ຄັບ ຄັບ ຄັບ. ໂອນນ້ອງອາສາວເມື່ອວານນີ້ໄດ້ ວັນຄືນນີ້ໄດ້ 200,000 200,000 ແກໄມ່ພໍໃຊ້. ແມ່ນຄັບ ຜົມໃຫ້ນ້ອງ 200,000 ຄັບ ວັນນີ້ຄັບ. ແກໄມ່ພໍໃຊ້ ດຽວໂອນໄປໃຫ້ແກ ລວມທັງໝົດດຽວຈະໂອນໄປ 1,300 ນະ ໃຫ້ນ້ອງອາສາວ 1,000. ຄັບຜົມ ຄັບຜົມ. ຕອນນີ້ຜົມຢູ່ໜອງຄັບ ເອົາປາຢູ່. ຫາປາໄດ້ໄໝ? ໄດ້ຢູ່ຄັບ ໄດ້ຢູ່ ພໍໄດ້ກິນຢູ່ຄັບນີ້. ໂອ້ ໃຊ້ໄດ້ ຂະຫຍັນນີ້ນະ. ໄປກັບສາວລາວ. ໂອ້ ສາວລາວເກັ່ງມາກຫາປາ. ໂອ້ໂຫ ສາວລາວ. ຄັບ. ພາຍເຮືອເກັ່ງນີ້. ເກັ່ງມາກ ເກັ່ງມາກ. ສາວສຸກ ສາວສຸກພາຍເຮືອເກັ່ງມາກ. ສາວອະໄລນະ? ສາວສຸກຄັບ ສາວສຸກ. ຕອນນີ້ເພິ່ນກະຊິພາອ້ອຍປາອີກທີສອງ ພີ່ນ້ອງເອີຍ. ໃຊ້ມືທຳຍັງໄງເນາະ? ກະອ້ອຍໄປວາງເຫຍື່ອກ່ອນ ແລ້ວກະຫຼັງຈາກນັ້ນກະຄືເອົາມຸ້ງກະມາຖິ້ມໄວ້ ໃຫ້ມັນອັດໄວ້ບ່ອນເຮົາວາງເຫຍື່ອ. ດຽວໃຫ້ພີ່ເບິ່ງເລີຍ ຖ້າມີສັນຍານຄັບ. ມີຈັກຈຸດມື້ນີ້? ຫຼາຍ. ອໍ ມີຫຼາຍຈຸດເນາະ. ແມ່ນ. ປະມານຈັກນາທີເຮົາພັກຜ່ອນ? ນີ້ ນ້ອງໄດ້ປາ. ໄຫນ? ໂອ້ ກໍໄດ້ພໍກິນ. ພໍກິນຢູ່. ສາວສຸກ ຜົນງານເຮົາມື້ນີ້? ໝານ. ໝານຢູ່ບໍ່? ພໍກິນຢູ່ບໍ່? ແມ່ນ. ເບິ່ງ. ແມ່ນ. ໂອ້ ໝານເຕີບເລີຍທຸກຄົນເດ້. ຕອນນີ້ເຮົາຊິກັບເລີຍເນາະ ຊິກັບບ້ານ. ເບິ່ງພີ່ນ້ອງ ຕາເວັນກໍຊິຕົກດິນເດ້ ເຮົາກໍຊິກັບບ້ານແລ້ວທຸກຄົນເດ້. ມື້ນີ້ກະຫາຢູ່ຫາກິນກັບສາວສຸກກະປະມານ 15 ນາທີເນາະ 15 ນາທີ ກໍຄືໝານເລີຍທຸກຄົນ. ເຮົາກໍຊິກັບບ້ານເດ້ ເພາະວ່າບອມຕາກະອັບເດດໃຫ້ FC ມີ FC ຄົນໜຶ່ງໃຫ້ບອມຕາຖ່າຍນ້ອງສຸກຫາກິນແບບນີ້ ມື້ນີ້ກະຈັດໃຫ້ຕາມຄຳຂໍທຸກຄົນ. ກະໝານຢູ່ໃດ໋ມື້ນີ້ໄດ້ ບໍ່ໄດ້ຫຼຸບທຶນພີ່ນ້ອງ. ເອົ້າ ຖ້າບໍ່ໄດ້ຮັບຊົມຄລິບນີ້ແລ້ວ ກໍຢ່າລືມຝາກກົດໄລກົດແຊ ກົດຕິດຕາມດ້ວຍເດີພີ່ນ້ອງ. ຝາກເປັນກຳລັງໃຈນ້ອງສຸກເຮັດຄລິບຕອນຕໍ່ໄປພີ່ນ້ອງ. ຊື່ນ້ອງສຸກວ່າ ຊື່ຊ່ອງນ້ອງສຸກ ຊື່ນ້ອງສຸກ ສາວລາວ ພາມັງກອງເນາະ ຊ່ອງເຈົ້າເນາະ. ແມ່ນ. ຝາກກົດຕິດຕາມດ້ວຍເດີພີ່ນ້ອງ ເພາະວ່າວິຖີຊີວິດນ້ອງຫາຢູ່ຫາກິນ ຖ້າບໍ່ໄດ້ຮັບຊົມກໍຄືເຂົ້າຕິດຕາມຮັບຊົມຊ່ອງນ້ອງພີ່ນ້ອງ. ເຮົາກໍຊິກັບບ້ານທຸກຄົນ. ຄລິບໜ້າພົບກັນໃໝ່. ຂໍກ່າວຄຳວ່າສະບາຍດີ ບາຍບາຍ.